किंतु वास्तव में जीशुख्रीष्ट किए? जीशुख्रीष्ट केवल महापुरुष नथि। जीशु ईश्वर ना ईश्वर पुत्र? प्रभु जीशुख्रीष्ट होउचंती अदृश्य ईश्वरंकर प्रतिमूर्ति। किंतु सर जीशु तो निजको केबे ईश्वर बोली कहि ना। से निजकु ईश्वरंक सहित समान करू। जीशु ताहांको जन्म पूर्वरु अछंती बोली आपण बाइबल रु देखै परिबे कि? हे हेलो नमस्कार मु विल्सन नायक आपण मान को होस्ट स्वागत करू छी आपण मान को फेथ टॉक फेलोशिप को जे स्थान रे हम माने ईश्वर को विषय आलोचना करू विभिन्न टेस्टिमोनी शेयर करू प्रेयर सेशन करू वो ईश्वर को वाक्यर प्रचार करू। आसंतु आजिर सेवा कार्य हम माने आरंभ करिबा प्रार्थना करिबा। स्वर्गस्थ पिता आमे तुमको धन्यवाद देउछु तुमे आमान को सुंदर सुजोग देइछ पुनर्बार तुम चरण तले बसिबा निमंते। आज आम माने अनेक विषय रे आलोचना करिवु प्रभु। विभिन्न प्रश्न आम मनरे अच्छी से समस्त प्रश्नर उत्तर तुम्हें आम दियो प्रभु। आम मनुष्य हिसाब से सबू विषय बुझी न पारू प्रभु किंतु तुम्हें आम को बुझेबार एकमात्र परमेश्वर अट तेणु तुम निकट में प्रार्थना करुछु। समस्त विषय को तुम चरण तले दे प्रिय प्रभु जीशुख्रीष्ट नाम मागुअछि आमेन। मो प्रिय भाई और भौणी माने आज आम मान गहन आज अतिथि उपस्थित अच्छी जी कि विगत दिन मानक फेथ टॉक फेलोशिप को आसीथिले एवं ईश्वर किए टॉपिक रे आम मान को अनेक उत्तर देइथिले जो द्वारा अनेक लोक माने उपकृत होई अछंती आम माने मध्य उपकृत होई अछु। तेणु आसंतु आज मध्य आम माने तांको स्वागत करिबा। तांको नाम होची पास्टर सुशील कुमार नायक जे कि ख्राइस्ट विजन चर्च रो पास्टर। आसंतु आम माने तांको स्वागत करिबा। नमस्कार सर। नमस्कार। मु आपन को स्वागत करू अछि फेथ टॉक फेलोशिप चैनल को। आपण पुनर्बार आसी अच्छी से निमंते आम आनंदित अटू। आज आम मान मनरे अनेक प्रश्न रही अच्छी से समस्त प्रश्न आज पुनर्बार आम आपन को पचारू आम आशा करुछु आज आपण बहुत उत्तम भाव में आम को उत्तर देवे। आउ से समस्त प्रश्न पचारिबा पूर्वर मु आपन को अनुरोध करी जदि आपणकर किछि कहिबार अछि आपण कहि परिबे। वास्तव में फेथ टॉक फेलोशिप पाई मु बहुत खुशी अटे। एई सेवा कार्य द्वारा अनेकंकर मनर प्रश्नर उत्तर गुड़िक से माने पाउछंती पुणी अनेक विषय आम द्वंद्व थाउ से समस्त डाउट गुड़िक मध्य क्लियर हो जाउछि। पुणी मु ऑडियंस को मध्य धन्यवाद देवी कारण से माने विगत दिन गुड़िकर वीडियो गुड़ी को भल रूपे देखिछंती पुणी रेस्पॉन्ड मध्य करूछंती। तेणु आपण मानकु मध्य प्रत्येकंकु विशेष विशेष धन्यवाद देउअछि। आज मध्य जदि आपण कौनसी प्रश्न पचारिया चाहूँगी आपण प्रश्न पचारि पारिबे। निश्चित भाव में सर कारण आपन को डाकिबार उद्देश्य ही होउछि जे आमे आपन को ठारू किछि विषय जानिबु किछि विषय शिखिबु। तो आपन को मु किछि प्रश्न पचारिबी सेथि मध्यरु गोटे मुख्य प्रश्न आज मु आपन को पचारिया को चाहूँगी जहाँकि जीशुंक विषय रे आज पृथ्वी रे अनेक लोक माने जीशुख्रीष्ट को गोटे मेसेंजर बोली भाबंती भाववादी बोली भाबंती एवं ताहांकु से माने गोटे महापुरुष बोली भाबंती किंतु वास्तव में जीशुख्रीष्ट किए बाइबल ता विषय रे कौन प्रकाश करे? लोक माने जहाँ कहउचंती ताहा वास्तव में ठीक अछि कारण जीशु होउचंती महापुरुष जीशु होउचंती जने भाववादी पुणी जीशु मध्य जने मेसेंजर अटंती बा वार्तावाहक अटंती। महापुरुष आमे का को आमाने समस्त जानिछु राजनीतिज्ञ लोक माने मध्य अछंती महापुरुष पुणी धार्मिक नेता माने महापुरुष अछंती पुणी आमे समस्त जानिछु आत्मिक नेता माने मध्य महापुरुष अछंती एवं विज्ञान क्षेत्र में महापुरुष अछंती भिन्न भिन्न प्रकार महापुरुष अछंती किंतु जीशु सेमानक ठारू मध्य भिन्न अटंती। अच्छा जीशु महापुरुष मानक ठारू किपरि भिन्न अटंती? निश्चित रूपे भिन्न अटंती। जदि आमे जीशुक कथा देखिबा से जन्म हेबा पूर्वरु अर्थात जीशुक जन्मर 750 वर्ष पूर्वरु ताहांक जन्म विषय रे भविष्यवाणी होइथिला। एमिति को महापुरुष अछंती जहाँकर जन्मर अनेक वर्ष पूर्व भविष्यवाणी होइअछि। तत्संगे संगे आमे जदि जीशुंक जन्म कथा देखिबा ताले जीशुंकर जन्म गोटे स्वतंत्र धरणर थिला। से कुमारी गर्भरु जन्म होइथिले। पुणी आमाने देखुचु जीशु जेते जन्म हेले एई संवाद लोकमानक मध्य पहुँचला केमिति? जणे स्वर्गदूत आसिकी मेषपालक मानकु कहिले जीशुंकर जन्म संवाद विषय रे। एमिति को महापुरुष अछंती जहाँकर जन्म संवाद स्वर्गर दूत माने आसिकी कहउछंती। आउर मध्ये आमे देखुछु दूत मानकर गोटे बृहत दल ए पृथ्वी को ओल्हे आसी ताहांकर स्तवगान कले प्रशंसा कले एवं नुआ नुआ गीत गुड़ी गायकी तांकर आराधना कले।
ମୁଁ ଆଉ ଗୋଟିଏ ବିଷୟ କହିବାକୁ ଚାହୁଁଛି। ଯୀଶୁଙ୍କର ମୃତ୍ୟୁ ବିଷୟରେ ପ୍ରାୟ ସମସ୍ତେ ଜାଣିଛନ୍ତି, କିନ୍ତୁ ଯୀଶୁ ମୃତ୍ୟୁରୁ ଉଠିକି ପୁନର୍ଜୀବିତ ହୋଇଛନ୍ତି ବା ପୁନରୁତ୍ଥାନ ହୋଇଛନ୍ତି ଏକଥା ପ୍ରାୟ ସମସ୍ତେ ଜାଣନ୍ତି ନାହିଁ। କେଉଁ ମହାପୁରୁଷ ଅଛନ୍ତି ଯେଉଁ ମହାପୁରୁଷ କି ମରିକି ଉଠିଅଛନ୍ତି? ସେ ମରିକି ଉଠିଲେ ପୁଣି ସେ ଦର୍ଶନ ଦେଲେ, ଶିଷ୍ୟମାନଙ୍କୁ ଦର୍ଶନ ଦେଲେ। କେତେ ଦିନ ଦର୍ଶନ ଦେଲେ? 40 ଦିନ ପର୍ଯ୍ୟନ୍ତ ସେ ଏହି ଜଗତରେ ରହିକି ବାରମ୍ବାର ଦର୍ଶନ ଦେଲେ। ପୁଣି ସେ କବାଟ ରୁଦ୍ଧ ଥିଲେ ମଧ୍ୟ ତା ଭିତରେ ବହୁତ ସହଜରେ ପ୍ରବେଶ କରିପାରୁଥିଲେ। ତାଙ୍କ ନିମନ୍ତେ ଗେଡ଼ା ଖୋଲିବା ଦରକାର ପଡ଼ୁନଥିଲା କି ତାଲା ଖୋଲିବାର ଆବଶ୍ୟକତା ପଡ଼ୁନଥିଲା। ଏପରି କେଉଁ ମହାପୁରୁଷ ଅଛନ୍ତି ଯିଏକି ଥରେ ମୃତ୍ୟୁବରଣ କଲା ଉତ୍ତାରେ ପୁନର୍ବାର ପୁନର୍ଜୀବିତ ହୋଇକି ଉଠିଛନ୍ତି? ପରିଶେଷରେ 500 ଲୋକ ତାଙ୍କୁ ଦେଖୁଥିବା ସମୟରେ ପ୍ରଭୁ ଯୀଶୁ ମାଧ୍ୟାକର୍ଷଣ ଶକ୍ତିକୁ ପରାଜୟ କରି ଊର୍ଦ୍ଧ୍ୱକୁ ଉଠି ଉଠି ଗଲେ। ତାର ଅର୍ଥ ସେ ସ୍ୱର୍ଗାରୋହଣ କଲେ। ଏପରି କେଉଁ ମହାପୁରୁଷ ଅଛନ୍ତି ଯିଏକି ଥରେ ମୃତ୍ୟୁବରଣ କଲା ଉତ୍ତାରେ ପୁନର୍ବାର ପୁନର୍ଜୀବିତ ହୋଇକି ଉଠିଛନ୍ତି? ପୁଣି ଏମିତି ଜଣେ କେଉଁ ମହାପୁରୁଷ ଅଛନ୍ତି ଯିଏକି ମାଧ୍ୟାକର୍ଷଣ ଶକ୍ତିକୁ ପରାଜୟ କରି ସ୍ୱର୍ଗାରୋହଣ କରିଛନ୍ତି? ଏହି ସମସ୍ତ ଦେଖିଲେ ଆମେ ଜାଣିପାରୁଛୁ ଯେ ଯୀଶୁଖ୍ରୀଷ୍ଟ କେବଳ ମହାପୁରୁଷ ନଥିଲେ, ସେ କେବଳ ମେସେଞ୍ଜର ନଥିଲେ, ପୁଣି ସେ ମଧ୍ୟ କେବଳ ଜଣେ ଭାବବାଦୀ ନଥିଲେ, ମାତ୍ର ସେ ନିଜେ ଈଶ୍ୱର ଥିଲେ। ଆଚ୍ଛା ସାର୍, ଆପଣ ଏବେ ଯେଉଁ କହିଲେ ଯୀଶୁ ଈଶ୍ୱର ଅଟନ୍ତି, ତାହା ଆପଣ ବାଇବଲରୁ ପ୍ରମାଣ କରିକି ଦେଖାଇ ପାରିବେ କି? ନିଶ୍ଚିତ ରୂପେ ବାଇବେଲରେ ଲେଖା ଅଛି। ମାଥ୍ୟୁ ପୁସ୍ତକ 1 ଅଧ୍ୟାୟ 23 ପଦରେ ଯେଉଁ ପୁତ୍ର ଜନ୍ମଗ୍ରହଣ କରିବେ ତାହାଙ୍କର ନାମ ଇମାନୁଏଲ। ଇମାନୁଏଲ ଶବ୍ଦର ଅର୍ଥ ଆମ୍ଭମାନଙ୍କ ସହିତ ଈଶ୍ୱର, ଅର୍ଥାତ୍ ଯୀଶୁ ଜନ୍ମ ହୋଇ ଆମମାନଙ୍କ ମଧ୍ୟରେ ବାସ କରିବା ଯାହା, ଈଶ୍ୱର ନିଜେ ଆମମାନଙ୍କ ମଧ୍ୟରେ ବାସ କରିବା ତାହା। ପୁଣି ବାଇବେଲରେ ଲେଖା ଅଛି ଯିଶାୟ 9 ଅଧ୍ୟାୟ 6 ପଦରେ ସେ ହେଉଛନ୍ତି ପରାକ୍ରାନ୍ତ ପରମେଶ୍ୱର। ଦେଖନ୍ତୁ କାହା ବିଷୟରେ କୁହାଗଲା? ଯୀଶୁଙ୍କ ବିଷୟରେ କୁହାଗଲା। ସେ ହେଉଛନ୍ତି ପରାକ୍ରାନ୍ତ ପରମେଶ୍ୱର। ତ ଆମେ କେମିତି କହିପାରିବା ଯେ ସେ ଈଶ୍ୱର ନୁହନ୍ତି ବୋଲି? ସେ ନିଶ୍ଚିତ ରୂପେ ଜଣେ ପରମେଶ୍ୱର ଅଟନ୍ତି। ଏକଥା ମଧ୍ୟ କୁହାଯାଇଛି ସେଇ ଯିଶାୟ 9 ଅଧ୍ୟାୟ 6 ପଦରେ ସେ ହେଉଛନ୍ତି ଅନନ୍ତକାଳୀନ ପିତା। ତାର ଅର୍ଥ ଅନନ୍ତ କାଳ ପର୍ଯ୍ୟନ୍ତ ସେ ପିତା ଅଟନ୍ତି। ସେ ପିତା କାହାକୁ କୁହାଯାଏ? ସାଧାରଣତଃ ପିତା ଈଶ୍ୱରଙ୍କୁ କୁହାଯାଏ। ତେଣୁ ଆମେ ତାଙ୍କୁ ଅନନ୍ତକାଳୀନ ପିତା କହୁଛୁ। ତେଣୁ ତାଙ୍କୁ ଆମେ ଈଶ୍ୱର କହିବାରେ କୌଣସି ଭୁଲ ହେଇପାରିବ ନାହିଁ। କିନ୍ତୁ ସାର୍, ଯୀଶୁ ତ ନିଜକୁ କେବେ ଈଶ୍ୱର ବୋଲି କହିନାହାନ୍ତି। ଦେଖନ୍ତୁ, ଏହି ପୃଥିବୀରେ ଲକ୍ଷ ଲକ୍ଷ ଲୋକ ଜନ୍ମଗ୍ରହଣ କରିଛନ୍ତି। ଆମେ ସମସ୍ତେ ଜାଣିଛୁ ସେ ପ୍ରତ୍ୟେକ ଗୋଟିଏ ଗୋଟିଏ ମନୁଷ୍ୟ ଅଟନ୍ତି। କିନ୍ତୁ ସେ ପ୍ରତ୍ୟେକ କହୁନାହାନ୍ତି ମୁଁ ମନୁଷ୍ୟ, ମୁଁ ମନୁଷ୍ୟ, ମୁଁ ମନୁଷ୍ୟ ବୋଲି। ତଥାପି ଆମେ ସେମାନଙ୍କ କଥାବାର୍ତ୍ତାରୁ, ଭାବଭାବରୁ, ତାଙ୍କର ଚାଲିଚଳନରୁ ବୁଝିପାରୁଛୁ ଯେ ସେମାନେ ହେଉଛନ୍ତି ମନୁଷ୍ୟ। କିନ୍ତୁ ମୁଁ ଏଠାରେ କହିବାକୁ ଚାହୁଁଛି ଯେ ପ୍ରତ୍ୟକ୍ଷରେ ହେଉ ବା ପରୋକ୍ଷରେ ହେଉ ପ୍ରଭୁ ଯୀଶୁଖ୍ରୀଷ୍ଟ ନିଜର ଈଶ୍ୱରତ୍ୱକୁ ଦାବି କରିଛନ୍ତି। ଆଉ ଏପରି ଦାବି କରିବା ଯୋଗୁଁ ଜିହୁଦୀ ଲୋକମାନେ ତାହାଙ୍କ ଉପରକୁ ପଥର ଫୋପାଡ଼ୁଥିଲେ, କାରଣ ସେ ନିଜକୁ ଈଶ୍ୱରଙ୍କ ସହିତ ସମାନ କରୁଥିଲେ। ସେ ମଧ୍ୟ କହିଛନ୍ତି ଜହନ 10 ଅଧ୍ୟାୟ 30 ପଦରେ ମୁଁ ଓ ପିତା ଏକ। ପିତା କହିଲେ ଈଶ୍ୱର। ସେ କହୁଛନ୍ତି ମୁଁ ଓ ଈଶ୍ୱର ଏକ। ପିତା କହିବା ଯାହା, ଈଶ୍ୱର ତାହା ଆମେ ସମସ୍ତେ ବାଇବେଲରୁ ବୁଝିପାରୁଛୁ। ଅନେକ ସମୟରେ ବାଇବେଲକୁ ଆମମାନେ ଠିକ୍ ରୂପେ ବୁଝିପାରିନଥାଉ। ଠିକ୍ ରୂପେ ବୁଝିବା ନିହାତି ଦରକାର ଅଛି, ତେବେ ଆମମାନେ ବାଇବେଲକୁ ପ୍ରାଞ୍ଜଳ ଭାବରେ କହିପାରିବା କି ବୁଝେଇ ପାରିବା। ଫିଲିପ ବୋଲି ଜଣେ ଯୀଶୁଙ୍କର ଶିଷ୍ୟ କହିଲେ, ଗୁରୁ ଆମମାନଙ୍କୁ ପିତାଙ୍କୁ ଦର୍ଶନ କରାନ୍ତୁ, ତାହା ଆମମାନଙ୍କ ପାଇଁ ଯଥେଷ୍ଟ। କିନ୍ତୁ ଯୀଶୁ କ'ଣ ଉତ୍ତର ଦେଲେ ଜାଣିଛନ୍ତି? ଯୀଶୁ କହିଲେ, ଫିଲିପ, ଏତେ କାଳ ପର୍ଯ୍ୟନ୍ତ ମୁଁ ତୁମମାନଙ୍କ ସହିତ ରହିଲି, ଆଉ ତୁମେ କ'ଣ ମୋତେ ଜାଣିପାରିଲ ନାହିଁ? ମୁଁ ଯେ ସମସ୍ତ କଥା କହୁଛି ମୋର ପିତା ମୋ ଠାରେ ଥାଇକି ସେସବୁ କଥା କହୁଛନ୍ତି, କାରଣ ମୁଁ ଓ ପିତା ଏକ। ତାର ଅର୍ଥ କ'ଣ? ପ୍ରଭୁ ଯୀଶୁ କହିବାକୁ ଚାହୁଁଛନ୍ତି ଯେ ମୁଁ ହିଁ ସେଇ ଈଶ୍ୱର ଯିଏକି ପୁତ୍ର ରୂପରେ ଜଗତକୁ ଆସିଛି। ଏଥିରୁ ଆମେ ଜାଣିପାରୁଛୁ ଯେ ଯୀଶୁ ହେଉଛନ୍ତି ଈଶ୍ୱର। କିନ୍ତୁ ସାର୍, ଅନେକ ଲୋକମାନେ ତ ଯୀଶୁଙ୍କୁ ଈଶ୍ୱରଙ୍କ ପୁତ୍ର ବୋଲି କୁହନ୍ତି। କିନ୍ତୁ ଆପଣ ଯେଉଁ କଥାଟା କହିଲେ, ଆପଣ କହୁଛନ୍ତି ଯେ ଯୀଶୁ ଈଶ୍ୱର। ହେଲେ ଦୁଇଟା ଭିତରେ କେଉଁଟା ଠିକ୍? ଯୀଶୁ ଈଶ୍ୱର ନା ଈଶ୍ୱରଙ୍କ ପୁତ୍ର? ଦେଖନ୍ତୁ, ଏହା ଗୋଟିଏ ରହସ୍ୟମୟ ବିଷୟ ଅଟେ। ଆମମାନେ ଶାରୀରିକ ଭାବରେ ଭାବିଲେ ହୋଇପାରିବ ନାହିଁ। ପରମେଶ୍ୱର କାହାକୁ ବିବାହ କରିନାହାନ୍ତି ଯେ ତାଙ୍କର ଗୋଟିଏ ପୁତ୍ର ଜନ୍ମ ହେବ। କିନ୍ତୁ ଈଶ୍ୱର ଏତେ ପ୍ରତାପରେ ପରିପୂର୍ଣ୍ଣ ଯେ
ସେ ଯଦି ସିଧାସଳଖ ଆମ ପାଖକୁ ଆସିଥାନ୍ତେ ଆମେ ମଣିଷ କେହି ବଞ୍ଚି ପାରିନଥାନ୍ତୁ। କିନ୍ତୁ ପରମେଶ୍ୱରଙ୍କର ଇଚ୍ଛା ଥିଲା ଯେ ମଣିଷର ଉପକାର କରିବା, ମଣିଷ ପାଇଁ ବଳିଦାନ ହେବା। ପରମେଶ୍ୱର ଯଦି ସିଧାସଳଖ ଆସିଥାନ୍ତେ କେଉଁ ମଣିଷ ତାଙ୍କୁ ହତ୍ୟା କରିପାରିଥାନ୍ତା କି? ତାଙ୍କର ରକ୍ତ ଥାନ୍ତା କି? ତାଙ୍କର ମଧ୍ୟ ରକ୍ତ ନଥାନ୍ତା। ତେଣୁ ସେ ଶରୀର ଧରିକି ଜଗତକୁ ମନୁଷ୍ୟ ରୂପରେ ସେ ଆସିଲେ, ଯଦ୍ୱାରା ସେ ଆମମାନଙ୍କ ନିମନ୍ତେ ବଳିଦାନ ହେବେ। ଈଶ୍ୱର ଆମମାନଙ୍କ ପାଇଁ ସିଧାସଳଖ କେବେ ବଳିଦାନ ହୋଇପାରିବେ ନାହିଁ। ତ ସେ ପୁତ୍ର ରୂପରେ ମନୁଷ୍ୟ ଭାବରେ ଏହି ଜଗତକୁ ଆସିଲେ, ଯଦ୍ୱାରା ସେ ତାଙ୍କର ଇଷ୍ଟ ଇଚ୍ଛାକୁ ସାଧନ କଲେ। ପୁଣି ବାଇବେଲ ଏକଥା ପ୍ରକାଶ କରେ କଲୋସୀ ପୁସ୍ତକ 1:14 ଏବଂ 15 ପଦରେ ଯେ ପ୍ରଭୁ ଯୀଶୁଖ୍ରୀଷ୍ଟ ହେଉଛନ୍ତି ଅଦୃଶ୍ୟ ଈଶ୍ୱରଙ୍କର ପ୍ରତିମୂର୍ତ୍ତି। ଅର୍ଥାତ୍ ଈଶ୍ୱର ହେଉଛନ୍ତି ଅଦୃଶ୍ୟ, କିନ୍ତୁ ଇଏ ପ୍ରତିମୂର୍ତ୍ତି ହେଇକି ଆସିଲେ। ତାର ଅର୍ଥ ଆମେ ଈଶ୍ୱରଙ୍କୁ ଦେଖିପାରିବା ନାହିଁ, କିନ୍ତୁ ଯୀଶୁଙ୍କୁ ଦେଖିପାରିବା। ପୁଣି ବାଇବେଲ ଏକଥା ମଧ୍ୟ ପ୍ରକାଶ କରେ ଯେ ସମସ୍ତ ଦୃଶ୍ୟ ଓ ଅଦୃଶ୍ୟ ବିଷୟ ଯୀଶୁଙ୍କ ଦ୍ୱାରା ସୃଷ୍ଟ ହେଲା, ପୁଣି ତାହାଙ୍କ ନିମନ୍ତେ ସମସ୍ତ ସୃଷ୍ଟ ହେଲା। ଏଣୁ ଆମେ ବୁଝିପାରୁଛୁ ଯେ ଯୀଶୁ ହିଁ ଈଶ୍ୱର ଅଟନ୍ତି ଏବଂ ସେ ହିଁ ସୃଷ୍ଟିକର୍ତ୍ତା ଅଟନ୍ତି। ଆଚ୍ଛା ସାର୍, ଆପଣ ଯେଉଁ କହିଲେ ଯୀଶୁଖ୍ରୀଷ୍ଟ ହେଉଛନ୍ତି ସୃଷ୍ଟିକର୍ତ୍ତା, ତାହା କେମିତି ହେଇପାରିବ? କାରଣ ଆମେ ସମସ୍ତେ ଜାଣିଛୁ ଯୀଶୁଖ୍ରୀଷ୍ଟଙ୍କର ଜନ୍ମ 2025 ବର୍ଷ ତଳେ ହେଇଛି। ତ ଯେଉଁ ବ୍ୟକ୍ତି 2025 ବର୍ଷ ତଳେ ଜନ୍ମ ହୋଇଛନ୍ତି ସେ କି ପ୍ରକାର ସୃଷ୍ଟିକର୍ତ୍ତା ହେଇପାରିବେ? କାରଣ ଆମେ ଜାଣିଛୁ ଜଗତର ଉତ୍ପତ୍ତି ହଜାର ହଜାର ବର୍ଷ ପୂର୍ବରୁ, ତ ସେ କେମିତି ସୃଷ୍ଟିକର୍ତ୍ତା? ଦେଖନ୍ତୁ, ଆପଣ ଯେମିତି କହିଲେ ଅନେକ ଲୋକ ଠିକ୍ ସେ ପ୍ରକାର ଭାବରେ ଭାବୁଛନ୍ତି। କାରଣ ସେମାନେ ଭାବୁଛନ୍ତି ଯେ ଯୀଶୁଖ୍ରୀଷ୍ଟ ତ 2025 ବର୍ଷ ତଳେ ଜନ୍ମ ହୋଇଛନ୍ତି, ତେବେ ସେ କି ପ୍ରକାର ଭାବରେ ସୃଷ୍ଟିକର୍ତ୍ତା ହେବେ। କିନ୍ତୁ ସେମାନେ ବୁଝିପାରନ୍ତି ନାହିଁ। କାହିଁକି ବୁଝିପାରନ୍ତି ନାହିଁ? ବାଇବେଲଟାକୁ ଠିକ୍ ରୂପେ ପଢ଼ିବା ଦରକାର, ଧ୍ୟାନ କରିବା ଦରକାର। ପ୍ରକୃତରେ ସେ ଭିତରେ କ'ଣ ରହସ୍ୟ ଅଛି ତାହା ଜାଣିବା ନିତାନ୍ତ ଦରକାର ଅଛି। ଯୀଶୁଖ୍ରୀଷ୍ଟଙ୍କର ମାଂସିକ ଜନ୍ମ ଠାରୁ ତାଙ୍କର ଆରମ୍ଭ ହୋଇନାହିଁ, କାରଣ ତାହାଙ୍କର ଅନାଦି କାଳରୁ ଉତ୍ପତ୍ତି ହୋଇଅଛି। କାରଣ ପ୍ରଭୁ ଯୀଶୁଖ୍ରୀଷ୍ଟ ତାଙ୍କ ଜନ୍ମ ପୂର୍ବରୁ ମଧ୍ୟ ଅଛନ୍ତି। ଆଚ୍ଛା ସାର୍, ଯୀଶୁ ତାହାଙ୍କ ଜନ୍ମ ପୂର୍ବରୁ ଅଛନ୍ତି ବୋଲି ଆପଣ ବାଇବେଲରୁ ଦେଖାଇ ପାରିବେ କି? ନିଶ୍ଚିତ ରୂପେ, କାରଣ ଯୀଶୁଖ୍ରୀଷ୍ଟ ନିଜେ କହିଛନ୍ତି ଯୋହନ ପୁସ୍ତକ 8:58 ପଦରେ, ମୁଁ ଅବ୍ରାହମଙ୍କ ପୂର୍ବରୁ ଅଛି। ଅବ୍ରାହମ କିଏ? ଅବ୍ରାହମ ଜଣେ ବ୍ୟକ୍ତି ଯାହାଙ୍କୁ ମୁସଲିମ ଲୋକମାନେ, ଜିହୁଦୀ ଲୋକମାନେ, ପୁଣି ଖ୍ରୀଷ୍ଟିଆନ ଲୋକମାନେ ନିଜର ପିତୃପୁରୁଷ ବୋଲିକି ମାନିଥାନ୍ତି। ତେବେ ଅବ୍ରାହମଙ୍କର ଜନ୍ମ କେବେ ହୋଇଥିଲା? ଯୀଶୁଖ୍ରୀଷ୍ଟଙ୍କର ଜନ୍ମର 2000 ବର୍ଷ ପୂର୍ବରୁ ହେଇଥିଲା। କିନ୍ତୁ ଯୀଶୁଖ୍ରୀଷ୍ଟ କହୁଛନ୍ତି ମୁଁ ଅବ୍ରାହମଙ୍କ ପୂର୍ବେ ଅଛି। ତାର ଅର୍ଥ ପ୍ରଭୁ ଯୀଶୁଖ୍ରୀଷ୍ଟ ନିଜର ପ୍ରି ଏକ୍ଜିଷ୍ଟେନ୍ସ ବିଷୟରେ, ଅର୍ଥାତ୍ ନିଜେ ଜନ୍ମ ହେବା ପୂର୍ବରୁ ଅଛନ୍ତି ବୋଲିକି ସେ ପ୍ରମାଣିତ କରୁଅଛନ୍ତି। ଦ୍ୱିତୀୟ ବିଷୟ ଆମେ ଦେଖିବା ଯୀଶୁଖ୍ରୀଷ୍ଟଙ୍କ ଜନ୍ମର 600 ବର୍ଷ ପୂର୍ବର ଘଟଣା ବିଷୟରେ। ଯେତେବେଳେ ନବୁକଦନେସର ରାଜା ଅର୍ଥାତ୍ ବାବିଲର ରାଜା ଜିହୁଦୀ ଲୋକମାନଙ୍କୁ ଅର୍ଥାତ୍ ସଦ୍ରକ, ମେଶକ, ଅବେଦନେଗୋଙ୍କୁ ଅଗ୍ନିରେ ପକାଇଲେ। ସେ କାହିଁକି ଅଗ୍ନିରେ ପକାଇଲେ? କାରଣ ନବୁକଦନେସର ରାଜା ଗୋଟିଏ ମୂର୍ତ୍ତିର ସ୍ୱପ୍ନ ଦେଖିଲେ ଏବଂ ସେଇ ମୂର୍ତ୍ତିକୁ ସେ ବନେଇଲେ। ବନେଇ ସାରିଲା ପରେ ସେ ତାଙ୍କ ରାଜ୍ୟରେ ଲୋକମାନଙ୍କୁ କହିଲେ ସମସ୍ତେ ଏହାକୁ ପ୍ରଣାମ କର, ମୁଣ୍ଡିଆ ମାର। କିନ୍ତୁ ଜିହୁଦୀ ଲୋକମାନେ ଯେଉଁମାନେ ଥିଲେ ସେମାନଙ୍କ ମଧ୍ୟରୁ ସଦ୍ରକ, ମେଶକ, ଅବେଦନେଗୋ ସେମାନେ ମୂର୍ତ୍ତିକୁ ପ୍ରଣାମ କରିବା ପାଇଁ ମନା କରିଦେଲେ। କାରଣ ଜିହୋଭା ଈଶ୍ୱରଙ୍କ ଛଡ଼ା ସେମାନେ ଆଉ କାହାକୁ ପ୍ରଣାମ କରନ୍ତି ନାହିଁ। ଯେହେତୁ ସେମାନେ ମୂର୍ତ୍ତିକୁ ପ୍ରଣାମ କରିବା ପାଇଁ ମନା କଲେ, ତେଣୁ ନବୁକଦନେସର ରାଜା ସେମାନଙ୍କୁ ଅଗ୍ନିକୁଣ୍ଡରେ ପକାଇଲେ। ଦେଖନ୍ତୁ, ରାଜା 3 ଜଣ ଲୋକଙ୍କୁ ଅଗ୍ନିକୁଣ୍ଡରେ ପକାଇଥିଲେ, କିନ୍ତୁ ସେଇ ରାଜା ହିଁ ବର୍ତ୍ତମାନ ଦେଖୁଛନ୍ତି 4 ଜଣ ମୁକ୍ତ ଲୋକ ସେ ଅଗ୍ନିକୁଣ୍ଡରେ ଗମନାଗମନ କରୁଛନ୍ତି। ସେମାନଙ୍କ ମଧ୍ୟରୁ ଚତୁର୍ଥ ବ୍ୟକ୍ତି ଈଶ୍ୱରଙ୍କ ପୁତ୍ରଙ୍କ ପରି ଦେଖାଯାଉଛନ୍ତି। ତେବେ ସେଇ ଚତୁର୍ଥ ବ୍ୟକ୍ତି କିଏ? ସେଇ ଚତୁର୍ଥ ବ୍ୟକ୍ତି ହେଉଛନ୍ତି ପ୍ରଭୁ ଯୀଶୁଖ୍ରୀଷ୍ଟ ନିଜେ। ସେ ହିଁ ଈଶ୍ୱରଙ୍କର ପୁତ୍ର ଅଟନ୍ତି। ଏହା ହେଉଛି ଯୀଶୁଖ୍ରୀଷ୍ଟଙ୍କ ଜନ୍ମର 600 ବର୍ଷ ପୂର୍ବର ଘଟଣା। ତାର ତ ଯୀଶୁଖ୍ରୀଷ୍ଟ ସେତେବେଳେ ଜନ୍ମ ହୋଇନଥିଲେ ମାଂସିକ ଭାବରେ। ତ ଏ କଥା ଦାନିଏଲ ପୁସ୍ତକ 3:25 ପଦରେ ଲେଖାଯାଇଅଛି। ଏଥିରୁ ଆମେ ଜାଣିଲୁ ଯେ ଯୀଶୁଖ୍ରୀଷ୍ଟ ଜନ୍ମ ହେବା ପୂର୍ବରୁ ଅଛନ୍ତି।
अच्छा सर जीशुख्रीष्ट एई पृथ्वी रे थिबा समय रे से ईश्वर पुत्र बोली किछि प्रमाण देखै अछंती कि? हाँ निश्चित रूपे देखते जहाँ आम मैंने माथ्यू पुस्तक 17 अध्याय 1 पदरू 9 पद पर्यंत पढ़िले आम जापर कारण थरे जीशुख्रीष्ट 3 जन शिष्य को मनोनीत कले जाकुब जोहन एवं पीतर एवं से कौन कले से गोटे उच्च पर्वत को नहीं गले आ से उच्च पर्वत रे से रूपांतरित हो गले तार अर्थ से तांकर रूप बदली गला तांकर मुख सूर्य परी देखागला पुणी तांकर वस्त्र आलोकमय हो गला अर्थात उज्जवल हो गला आ ए समस्त देखी ए 3 जन शिष्य मुह माड़ी पड़गले कारण से माने जीशुख्रीष्टर प्रताप को संभाली पारले ना परिशेष स्वर्गर गोटे बाणी है ए आंभर प्रिय पुत्र एहांठारे आमर परम संतोष एहांकर वाक्य श्रवण कर यह गोटे बड़ प्रमाण अटे जे जीशुख्रीष्ट होउचंती ईश्वरंकर पुत्र। सर वर्तमान मु आज शेष प्रश्न आपको पचारे चाहूँगी जमीक मुझे कहली आज अनेक लोक मैंने जीशु को गोटे मेसेंजर भाववादी बा महापुरुष बोली भावती से मना करती जीशुंकर उपासना करने विषय रे किंतु बाइबल जीशुंकर उपासना करने विषय रे कौन कहे ताहा मु जानिया चाहूँगी। देखंतु जो माने जीशुख्रीष्ट को उपासना करने मना करुछंती से माने निजे जानी नाहंती जे जीशुख्रीष्ट वास्तव रे किए किंतु आमे जदि बाइबल को देखिबा एव्री पुस्तक 1 अध्याय 6 पद लेखा अछि स्वर्गर दूत माने सुद्धा जीशुख्रीष्टंकर प्रणाम करंती। बाइबल रो प्रकाशित वाक्यर 5 अध्याय 7 अध्याय 15 अध्याय प्रभु जीशुख्रीष्टंकर उपासना करने विषय लेखा जाइछि कारण यह स्वर्गरे ताहांकर उपासना करुथिबा विषय आमे देखि पारुछु। आउ मध्य बाइबल प्रकाश करे जे प्रत्येक जानू जीशुंक नाम रे नत हब पुणी प्रत्येक जिह्वा जीशुख्रीष्ट प्रभु बोली स्वीकार करिवो। तो देखंतु आज प्रत्येक व्यक्ति जार जानू अछि जीशुंक नाम रे नत हब जार जिह्वा अछि जीशुख्रीष्ट प्रभु बोली स्वीकार करिवो। तेणु प्रभु जीशुख्रीष्ट वास्तव रे उपासना पाइबार योग्य ईश्वर अटंती। मु शेष विषय कहबी प्रभु जीशुख्रीष्ट जेतेले पृथ्वी को आगमन करिथिले से नम्र होई आसीथिले लोक माने तांको छेप पकेले तांको कोरोना मारले तांको क्रूशविध कले तथापि से सह्य करिथिले किंतु जीशु आउ थरे आगमन करूछंती तार अर्थ जीशुंकर द्वितीय आगमन पुणी आसुअछि सेही समय प्रभु जीशुख्रीष्ट आउ से प्रकार भाव में आसबे नाही से अग्नि रथरे आसबे पुणी से जेतेले आसबे से समस्तंकर विचार करिवे कारण से जड़े विचारकर्ता अटंती से विचारकर्ता एइथिपाई जे से निजे ईश्वर अटंती कारण ईश्वर छड़ा विचार करिवार अधिकार काहाठारे नाही। एही सबु विषयरु आमाने जानि पारुछु जे जीशु ही वास्तव रे ईश्वर बा ईश्वरंकर पुत्र अटंती। सर मु आपको विशेष विशेष धन्यवाद देउछि कारण आपण पुनर्बार आम मध्य को आसिले एवं आम मनरे थिबा प्रश्नर उत्तर आपण आम को देले आ मो मनरे जो समस्त प्रश्न थिला तार उत्तर मु पाई अछि आ मु आशा करूछि आपण माने मध्य आपण मनरे थिबा प्रश्नर उत्तर को पाई अछंती। तेणु आसंतु वर्तमान आज सेवा कार्य को आम समाप्त करवा ता पूर्व आम प्रार्थना करवा। सर मु आपको अनुरोध करी आपण संक्षिप्त रे प्रार्थना करेंगे तापर आम आज सेवा कार्य को शेष करवा। आसंतु आम प्रार्थना करवा। धन्यवाद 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 स्वर्गीय पिता तुमको धन्यवाद करुछु तुम्हें महान परमेश्वर तुम्हें अंतर्जामी परमेश्वर तुम्हें सर्वशक्तिमान परमेश्वर तुम्हें प्रतापशाली परमेश्वर तथापि तुम्हें आम को प्रभु निजको प्रकाश कराइल बोली धन्यवाद दूछु प्रभु यही दिन मानक मध्य निमती आम तुम आराधना करूँ तुम इच्छा अन्वेषण करूँ एवं तुमको गौरव दे पारू से तुम्हें साहाय्य कर बोली प्रार्थना करुछु। विशेषकर आज सेवा कार्य को पुणी यही समस्त चिंताधारा को तुम हस्त समर्पण करी प्रेममय महान त्राणकर्ता प्रभु जीशुंक नाम रे प्रार्थना करुछु आमेन। तम प्रिय भाई और भौणी माने आज कार्यक्रम समाप्त होइछि। आम माने देखाबा आगामी अध्याय रे एक नूतन टॉपिक सहित आउ अधिक अधिक ईश्वर निमंते बढ़िबा निमंते आम माने चेष्टा करिबा। प्रभु आपण मानकु समस्त को आशीर्वाद करंतु आमेन। नमस्कार।